ເນາະ ໂອກາປີ. ຜູ້ໃດຫັນມາລອງສຸສົມພະພາສີວ່າແຕ່ຄົນຕ່າງຄົນ ມັນຊິສ່ຳຕ່າງກັນ. ໃຜຊິຕ້ອງລົງຄຳແກ້ວດວງໃຈປະກາຍຟ້າ ໂອກາດໃດທີ່ເຮົາເປັນຜົນງານການຮຽບຮຽນຂອງອາຈານ ຄຳແກ້ວດວງໃຈປະກາຍຟ້າ ແລະ ອາຈານສົມບູນ ຜູ້ສ້າງສັນ ມອບຄວາມສະໜຸກສະໜານລົງມາໃຈສຳລັບພີ່ນ້ອງເຮົາທຸກທ່ານ ຟ້າວຽກກະບາສັນ. ຍິ້ມຫຼາຍໆ ຍິ້ມແດ່. ເພິ່ນຍັງບອກວ່າໃຫ້ຍິ້ມຫຼາຍໆ ຍິ້ມຫຼາຍໆ ເຊື່ອ ເຊື່ອ. ສັກເພື່ອນ ສັກເພື່ອນທີ່ເຫັນກັນຄົນດຽວ ພີ່ນ້ອງ ເຂົ້າກຸ່ມເຮົາມາເຫັນເຈົ້າຄົນດຽວ ໃຜມາຍິງວ່າເສົ້າ ເສົ້າສາຍ ຢ່າເຝົ້າວ່າ ມັນຊິເຈີບັນຫາແປງຊາດດ້ວຍກາຍ ດ້ວຍການນຳດ້ານສະຫຼາດສ່ອງໃສຂອງພັກລັດຖະບານບຸລະພາ ທີມງານຄຳແກ້ວດວງໃຈປະກາຍຟ້າ ຂໍນ້ອມກາບຄາລະວະ ດ້ວຍອຳນາດແລະຜົນສັກສິດຕໍ່ເຈົ້າທີ່ເຈົ້າທາງ ຂໍບັນດານສານກ່າວ ຂໍຈົ່ງໄດ້ຮັບຮູ້ ທີ່ລູກຫຼານຄຳແກ້ວດວງໃຈປະກາຍຟ້າ ໄດ້ມາທຳການສະແດງໃນຂະນະນີ້ ຂໍຈົ່ງຟື້ນຟູແລະສົ່ງເສີມ ສິລະປະວັນນະຄະດີລາວ ອັນເປັນຮີດຄອງປະເພນີລາວ ສືບສານໄດ້ວັດທະນະທຳຂອງລາວ. ຂໍຮ່ວມໃຈກັບພີ່ນ້ອງເຮົາທຸກທ່ານ ໃຫ້ສຽງຕົບມືແລະເປັນກຳລັງໃຈພີ່ນ້ອງ. ຍິ້ມແດ່ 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 ຍິ້ມແດ່. ທີ່ມີສຽງຕົບມືເດີ ທັງບ້ານເໜືອບ້ານໃຕ້ບ້ານໃກ້ກໍດີເນາະ ພີ່ນ້ອງເນາະ. ເອົາ ລົງມາອີ່ຫຼ້າ ລົງມາ. ມື້ນີ້ທັງພໍ່ໃຫຍ່ພັນພົດຕ້ອງຂໍອະໄພນຳທີ່ບໍ່ໄດ້ຂຶ້ນເວທີ ເນື່ອງຈາກວ່າບໍ່ໄດ້ແຕ່ງໂຕມາມື້ນີ້. ເພາະວ່າຂໍໂອກາດນີ້ປະຊາສຳພັນ ແລະ ທຳໜ້າທີ່ທາງດ້ານພິທີກອນດ້ານໜ້າເວທີເນາະ ໃຫ້ກັບພີ່ກັບນ້ອງເຮົາໄດ້ຟັງຢູ່ທາງດ້ານລ່າງນີ້ແຫຼະວ່າຊັ້ນເນາະ. ເພາະວ່າຍຸກໃໝ່ສະໄໝໃໝ່ເຮັດໃໝ່ ໂຄສົກກໍຕ້ອງຂຶ້ນເວທີວ່າຊັ້ນ. ອັນນີ້ລະພີ່ນ້ອງເນາະ ເຖິງເວລານາທີລະທຶກໃຈ ເປັນຜົນງານສະເຕຈໂຊຫ້າສະໄຕ ເປັນເອກະລັກຂອງໜ່ວຍລະຄອນລຳ ຂັບແກ້ວດວງໃຈປະກາຍຟ້າເນາະ ພີ່ນ້ອງເນາະ. ກໍຖືວ່າຜ່ານພົ້ນໄປທັງສອງລາຍການ ຕອບສະໜອງໃຫ້ ມ່ວນຢູ່ບໍ່ພີ່ນ້ອງ? ຖືກໃຈຢູ່ບໍ່? ຖືກຢູ່ ເພິ່ນວ່າ ເວົ້າເອງເອີຍເນາະ ພີ່ນ້ອງເນາະ. ມີການມີງານ ສົນໃຈຢາກຈະໄດ້ທີມງານ ຂັບແກ້ວດວງໃຈປະກາຍຟ້າໄປທຳການສະແດງ ບໍ່ວ່າຊິເປັນເວທີໃຫຍ່ເວທີນ້ອຍ ກໍຕິດຕໍ່ໄດ້ນຳທາງພໍ່ໃຫຍ່ວັນພົດເດີ ທາງເມືອງຈຳປາສັກເຮົາ ຫຼືວ່າຈະຕິດຕໍ່ໄປສຳນັກງານຫ້ວຍວັງລຽງ ຫຼັກ 24 ເມືອງປະທຸມພອນກໍໄດ້ ນຳຂັບແກ້ວດວງໃຈປະກາຍຟ້າ ພີ່ນ້ອງເນາະ. ຮັບຮອງວ່າບໍ່ສ້າງຄວາມຜິດຫວັງກັນແນ່ນອນ. ເພາະວ່າມື້ອື່ນນີ້ເຮົາກະຢູ່ໃນວັນທີ 9 ກໍຊິໄປທຳການສະແດງຢູ່ທາງບ້ານຫ້ວຍເພັກ ພີ່ນ້ອງ. ສະນັ້ນກໍຖືວ່າຕະເວນໄປເລື້ອຍໆ ຕາມຄຳຮຽກຮ້ອງຕ້ອງການເນາະ. ສະນັ້ນກໍຂໍຂອບພະຄຸນໃຈນຳພີ່ນ້ອງທີ່ເດີນທາງມາຈາກບ້ານອື່ນເມືອງໄກ ທີ່ມານັ່ງຟັງ ຫຼືວ່ານັ່ງເບິ່ງການສະແດງຂອງທີມງານຂອງພວກເຮົາ. ຜິດພາດປະການໃດ ທັງສິດທິຂອງຜູ້ຂ້າເນາະ ທັງພໍ່ໃຫຍ່ບັນພົດກ້າຫານ ກໍຂໍກາບແທບເທົ້າ ຂໍຈົ່ງໃຫ້ພີ່ນ້ອງເຮົາອະໄພໃຫ້ທັງລູກຫຼານ ເພາະວ່າເປັນວົງການນ້ອງໃໝ່. ພໍ່ໃຫຍ່ກໍຕັ້ງຂຶ້ນມາ ເຮົາກໍໄດ້ບໍ່ທັນເຖິງປີດອກພີ່ນ້ອງ ເຮົາກໍໄດ້ 8 9 ເດືອນນີ້ແຫຼະເນາະ. ຫຼາຍຄົນກໍສົນໃຈຢູ່ວ່າຊັ້ນເນາະ ວ່າມື້ນີ້ເປັນໝໍລຳວົງໃຫຍ່ເພິ່ນ ແກ້ວເພັດໂຊກໄຊ ຊິມາລຳ ກໍບໍ່ແມ່ນດອກພີ່ນ້ອງ. ຫຼາຍໆຄົນກໍມາຖາມວ່າຄະນະເພັດໂຊກໄຊບໍ່ນີ້ວ່າຊັ້ນ. ກໍບໍ່ຕິເພິ່ນແຫຼະ ເພາະວ່າໝໍລຳເພັດໂຊກໄຊເພິ່ນກໍເປັນໝໍລຳວົງໃຫຍ່ວົງດັງແລ້ວ ມີສ້າງຊື່ສຽງແລ້ວ. ແຕ່ໝໍລຳວົງຄຳແກ້ວດວງໃຈປະກາຍຟ້າເນາະ ພໍ່ໃຫຍ່ບັນພົດກໍກຳລັງລຸກກໍ່ໃໝ່ເນາະ. ຜິດພາດປະການໃດຂໍອະໄພນຳພີ່ນ້ອງຫຼາຍໆເດີ. ອ້າຍກໍຢ່າຟ້າວຕີ ດີກໍຢ່າຟ້າວຍ້ອງ ລຸງປ້າໃຫ້ຄອຍຊົມ ດ້ວຍຄວາມຮັກທີ່ແສນຫວານ ເພື່ອສານດ້ວຍດວງໃຈ. ທີມງານຄຳແກ້ວປະກາຍຟ້າຂໍແຊກຊື່ນໃຈ ມອບລາຍການຄອນເສີດ ມອບເປັນກຳລັງໃຈໃຫ້ກັບພີ່ນ້ອງເຮົາໄດ້ມ່ວນໄດ້ຊື່ນກັນ ດ້ວຍຄວາມຮັກຈາກໃຈຂອງສາຄອນແກ້ວດວງໃຈ ຈະມອບໃຫ້ໃນຜົນງານເພງເລີ່ມແລກແຮກໝານ ຈາກໃຈຈິງຂອງສາວແດນເຊີ ໃຫ້ບ່າວແດນເຊີ ສາວເມືອງສັງທອງ ມອບໃຫ້ພີ່ນ້ອງເຮົາທຸກທ່ານທີ່ກຽດ ເຊີນມ່ວນກັນໄດ້. ແອວນອນເດີ ອີນາງຜູ້ສຸດທ້າຍເດີ ຍິ້ມຫວານໆເດີ. ຜູ້ໃດຢາກໄດ້ເປັນລູກໄມ້ ພີ່ນ້ອງຕິດຕໍ່ຫຼັງເວທີນຳພວກຂ້າເດີ. ງຄືນ. ຈາກກ່ອນອື່ນ ຜູ້ຂ້າເອງ ບັງຊາລາສຸສະຄອນ ກໍຂໍກາບສຸກສະບາຍດີພໍ່ພີ່ນ້ອງຊາວບ້ານທາດເບີດສຸຜູ້ສຸຄົນເນາະ. ທາງເຈ້ໄມເຂົ້າມາຢູ່ບໍ່ເນາະ ເຈ້ໄມເຂົາເນາະ. ເພື່ອບໍ່ເປັນການຊັກຊ້າເສຍເວລາເນາະ ພາກັນຕິດຢາຕໍ່ເພງທີສອງວ່າຊັ້ນ. ຫຼົງຮັກເມຍເຂົາມອບໃຫ້ເນາະພີ່ນ້ອງເນາະ. ຈວດກັນຕິຈວດ ນີ້ເດ້. ແລ້ວກໍມາຢ້ຽມມາຢາມກັນແລ້ວ ເປັນຫຍັງຕົວມັນບໍ່ໄດ້ກິນນະ. ລູກຂອງອ້າຍເອງ ນ້ອງສາລາ ສຸກ ຂໍກາບສຸກສະບາຍດີອີ່ແມ່ອີກເທື່ອໜຶ່ງເນາະ. ໂດຍແມ່ ໂດຍ ດຽວໃຫ້ເພິ່ນຈ່າຍໃຫ້ເດີແມ່ເດີ. ພວກຂ້າເອງ ນ້ອງສາລາ ສຸກ ມາໃນຄ່ຳຄືນມື້ນີ້ ກະບໍ່ມີຫຍັງມາຝາກມາຕ້ອນພໍ່ແມ່ພີ່ນ້ອງ ຊາວບ້ານທ່າເບິດທຸກໆຄົນເນາະ. ຖ້າຜິດພາດປະການໃດກໍຂໍໂທດຂໍອະໂຫສິໃຫ້ພໍ່ແມ່. ຕໍ່ໄປນີ້ພວກຂ້າເອງກໍຊິບໍ່ຫຍັງຫຼາຍ ເພາະວ່ານັກຮ້ອງກໍຍັງມີມາກໜ້າຫຼາຍຕາເນາະ. ເອົາໄວ້ພົບກັບພວກຂ້າໃນຊ່ວງເບື້ອງຕົ້ນກ່ອນ. ສຳລັບຊ່ວງນີ້ພວກຂ້າເອງ ນ້ອງສາລາ ສຸກ ກໍຂໍກ່າວຄຳວ່າສະບາຍດີ ສະບາຍດີ. ເອົາ ຂໍສຽງຕົບມືດັງໆນະພີ່ນ້ອງ ໃຫ້ກັບທ່ານພະເອກພອນ ດາລາເຈົ້າບົດບາດເນາະ ເພື່ອຕອບສະໜອງໃຫ້ກັບບັນດາອ້າຍນ້ອງເຮົາທຸກຄົນຫາກັນ ໄດ້ເບິ່ງໄດ້ຊົມໄດ້ເຊຍກັນເນາະ. ຜິດພາດປະການໃດທາງດ້ານໜ້າເວທີກໍຂໍອະໄພນຳພີ່ນຳນ້ອງຫຼາຍໆ ເນື່ອງຈາກວ່າເຖິງຈັ່ງໃດກໍພວກເຮົາກໍຂໍແຈ້ງເກີດໃຫ້ກັບພີ່ກັບນ້ອງ ສຳລັບວົງການລຳເລື່ອງຕະກອນຂອງຄະນະຄຳແກ້ວດວງໃຈປະກາຍຟ້າເນາະ. ທັງນັ້ນກໍຖືວ່າດ້ວຍຄວາມຮັກຄວາມແພງກໍມາຮອດຈອດເຖິງພີ່ນ້ອງເຮົາກໍດີ. ເອົາ ຈາກນີ້ຈາກດວງໃຈທີ່ແສນຫວານ ປະສານດ້ວຍຄວາມຮັກແພງຈາກໃຈຈິງຂອງສາວແນດຕີ້ ຈະມາຄຳຄວນສ້າງສັນໃຫ້ພີ່ນ້ອງເຮົາໄດ້ມ່ວນໄດ້ຊື່ນກັນໃນສຽງເພງ ສະຖານະໝໍລຳຈາກໃຈທຸກໆທ່ານ. ຂໍສຽງຕົບມືດັງໆເປັນກຽດໃຫ້ກັບທີມງານຂອງພວກເຮົາ ແລະ ສາວແນດຕີ້ ຜູ້ສ້າງສັນດ້ວຍບົດເພງອະພິທັກຂອງທຸກທ່ານ. ຟັງແລ້ວໄດ້ຊື່ນໃຈ ຂໍຂອບຄຸນທຸກທ່ານເປັນກຽດ ທຸກມ່ວນກັນເລີຍ. ອ້າວ ເຈົ້າແມ່ພີ່ນ້ອງ ໂອ້ຍ ພີ່ນ້ອງ ສຸດຍອດສຽງແຮງເນາະ. ຂໍສຽງຄົນນັ່ງລົງເລີຍບາດນີ້. ຈ້າ ພີ່ນ້ອງຈ້າ. ເອົາລະ ກະສຸກສະບາຍດີອີ່ພໍ່ອີ່ແມ່ຊາວບ້ານບັດທາດເບິດສູ່ຜູ້ສູ່ຄົນ. ກໍຈະໄດ້ອາຍ ໂອ້ຍ ຕໍ່ອີກຈັກເຄື່ອງສຽງຂ້ອຍມັນຊິບໍ່ ເອົາໄວ້ໃຫ້ນັກຮ້ອງຄົນຕໍ່ໄປເນາະອ້າຍເນາະ. ແລ້ວຕົວເອງກໍຊິບໍ່ເວົ້າຫຍັງຫຼາຍຢາຍຫ່າງ. ໂດຍ ບໍ່ ຄືຊິບໍ່ໄດ້ເປັນຫຍັງ. ທ້າຍສຸດ ຂໍສຽງຕົບມືໃຫ້ນ້ອງຫ້າແດ່ບັດນີ້. ກໍຂໍສຽງຕົບມືດັງໆ ເປັນກຽດໃຫ້ທັງນັກຮ້ອງສາວແມ່ເຕ້ ມື້ນີ້ຊຸ່ມສຽງກໍແຫບແຫ້ງ ເພາະວ່າມື້ຄືນນີ້ຮັບເຊີນໄປທຳການສະແດງຢູ່ທາງບ້ານເມີຍເນາະ. ຜິດພາດປະການໃດກໍຂໍອະໄພນຳພີ່ນ້ອງຫຼາຍໆ ກໍທຳມະດາແຫຼະເນາະ. ແນວບໍ່ພໍກົມປ່ອງ ພໍດີບໍ່ໄດ້ສ່ຽງ ເພິ່ນວ່າ ຄັນບໍ່ແມ່ນກຽນແລ້ວ ຄໍຂ້ານ້ອຍສ່ຽງບໍ່ເປັນເດ້ ເພິ່ນວ່າ ມັນມີສູງມີຕື້ນ ເພິ່ນວ່າ. ຟັງອື່ນໄປໃຫ້ເຈົ້າສ່ວນ ພີ່ນ້ອງເອີຍ ຟັງສົມບົດບາດເວົ້າ ຄຳກ່ອນສ້າງກ່ອນຖະແຫຼງ ໂດຍຈາກໃຈຈິງຂອງຄຳແກ້ວດວງໃຈປະກາຍຟ້າ ຂໍມອບຄວາມສະໜຸກສະໜານອັນເປັນທີ່ຮັກໃນດວງໃຈຂອງພີ່ນ້ອງ ຈະໄດ້ສຳຜັດກັບສຽງນັກຮ້ອງໜຸ່ມ ຄຳຜົນ ສຸລິນດວງຈັນ ມອບໃຫ້ກັບທ່ານແຂກທີ່ມີກຽດ. ຂໍມອບຄຳຜົນ ສຸລິນດວງຈັນ ສູ່ອ້ອມໃຈຂອງບັນດາທ່ານໄວ້ ນະ ທີ່ນີ້ ດ້ວຍຄວາມຮັກ ແລະ ຄວາມຈິງໃຈ. ບົດບາດພາບພົດອັນທີ່ດີງາມ ຄຳຜົນ ສຸລິນດວງຈັນ ຂໍມອບໃຫ້ພີ່ນ້ອງເຮົາໄດ້ມ່ວນໄດ້ຊື່ນກັນ ສຳລັບຜົນງານເພງນີ້ ວອນຄຳຜົນວອນແຟນ ສຳລັບພີ່ນ້ອງເຮົາ ຂໍຝາກລົງກາງໃຈ ສູ່ອ້ອມໃຈຂອງສາວໆເມືອງຈຳປາສັກເດີ ຂ້ານ້ອຍ. ດ້ວຍຄວາມຮັກແສນຫວານ ບົດເພງອະນຸຍາດຂອງຄຳຜົນ ສຸລິນດວງຈັນ ຄຳຜົນວອນແຟນຈາກໃຈຈິງ ພີ່ນ້ອງ. ສອງມືປະນົມກ້ອງກາບບັນດາ ວິງວອນແຟນທຸກທົ່ວໜ້າ ຄຳຜົນວ່າຂຶ້ນສູ່ເວທີ ຄັ້ງແລກຊີວິດ ເພື່ອນມິດຂໍຜູກໄມຕີ ພະເອກນ້ອຍ ຊິຂໍສຳເລັດ ມອບສຽງເພງນີ້ໃຫ້ແຟນເມດຕາ ໃຫ້ຈິງ ເລື່ອງຜູ້ຍິງຍັງບໍ່ມີດອກ ຍັງເປັນພະເອກບ້ານນອກ ອ້າຍບອກດ້ວຍຄວາມຈິງໃຈ ຖ້າມີຄົນຮັກກໍຊິແມ່ນບໍ່ໃຫ້ພະໄລ ຕອບດ້ວຍຈິງໃຈ ບໍ່ມີໃຜຂອງນ້ອງ ຂໍເປີດໂຕເປີດໃຈ ຍັງເປັນໄວລຸ້ນ ກໍຖືວ່າບຸນ ຖ້າເປັນແຟນຍັງຄືສົງສານ ພະເອກບໍ່ລຳ ບໍ່ນ້ອງຊ່ວຍເສຍນານນາ ເປີດໂຕລູກຫຼານ ປະສົບການ ປາກໜ້າເວທີ ບ່າວຄຳຜົນ ສຸລິນວົງຈັນ ບອກລາ ແຈ້ງໃຫ້ແຟນຊາບ ວ່າແຟນເປັນສິນລະປິນ ເປີດໂຕເປີດໃຈ ພໍໄດ້ທຳມາຫາກິນ ເລັກນ້ອຍ ຄຳຜົນ ສຸລິນ ມອບໃຫ້ຢູ່ວິນ ຄິດຮອດແມ່ ຂອບໃຈເດີແມ່ ຈຳໜ້າຈື່ຕາໄດ້ຢູ່. ກາບທັກທາຍສະບາຍດີພີ່ນ້ອງທຸກຄົນທຸກຄົນແລ້ວກັນເດີ ສະບາຍດີເດີແມ່. ສະບາຍດີເດີເອື້ອຍ ໂອ້ຍ 5-6 ເດືອນ ປີໜຶ່ງຈັ່ງໄດ້ພໍ້ກັນເນາະເອື້ອຍເນາະ ຢູ່ດີມີແຮງ. ຂໍເປີດໂຕເປີດໃຈ ຍັງເປັນໄວລຸ້ນ ກໍຖືວ່າບຸນ ຖ້າເປັນແຟນຍັງທີ່ສົງສານ ພະເອກໝໍລຳ ບໍ່ນ້ອງຊ່ວຍເສຍນານນາ ເປີດໂຕລູກຫຼານ ປະສົບການໜ້າເວທີ ບ່າວຄຳຜົນ ສຸລິນວົງຈັນ ບອກລາ ແຈ້ງໃຫ້ແຟນຊາບ ວ່າເຄີຍເປັນສິນລະປິນ ເປີດໂຕເປີດໃຈ ພໍ ຊາຍກຳພົນນ້ອຍ ສຸລິນ ວົງຈັນ ພີ່ນ້ອງ ກໍຂໍນອບນ້ອມໄປຍັງພະເຖລານຸເຖລະ ພະສົງສາມະເນນທຸກຮູບທຸກອົງກັນແລ້ວກັນເນາະ ພີ່ນ້ອງ. ແລ້ວກໍພິເສດແລ້ວ ອຳນາດການປົກຄອງເນາະ ສະຫະພັນແມ່ຍິງບ້ານ ໂດຍສະເພາະແລ້ວ ທັງແມ່ຄົວພໍ່ຄົວໄປເດີພີ່ນ້ອງເດີ ຂອງກິນແຊບໆ ພີ່ນ້ອງ ແລ້ວກໍພີ່ນ້ອງເນາະ ຊາວເມືອງຈຳປາສັກເຮົາສູ່ຜູ້ສູ່ຄົນ ແລ້ວກໍພີ່ນ້ອງມາແຕ່ລະໝ່ອງແຕ່ລະບ່ອນ ພິເສດແລ້ວພີ່ນ້ອງບ້ານເມືອງກາງເດີ ກໍຄືເມືອງກາງທ່າເຮືອເນາະ ແລ້ວກໍພີ່ນ້ອງບ້ານດອນຕະຫຼາດ ພີ່ນ້ອງເດີນທາງມາເບິ່ງ ໂອ້ຍ ທີມງານລູກຫຼານໜ່ວຍນະຄອນລຳເນາະ ທັງແກ້ວດວງໃຈ ປາໄກ່ປ່າ ພີ່ນ້ອງ ຖືວ່າຜູ້ຂ້າເນາະ ຄຳຜົນນ້ອຍກໍໄດ້ມາຢູ່ຢ່າງສັງກັດເປັນທີ່ຮຽບຮ້ອຍແລ້ວເນາະ ກັບໜ່ວຍນະຄອນລຳຄຳແກ້ວ ພີ່ນ້ອງ. ກໍໄດ້ກະຂໍຝາກເປັນລູກກັບບ້ານ ບ້ານກັບສວນອີກຄົນເດີພີ່ນ້ອງເດີ. ຫາກວ່າປາກກະຫຼອກເຂົາບໍ່ຄົມແນວໃດ ກະຂຽນຈົດໝາຍນ້ອຍໆ ພີ່ນ້ອງ ໄປເຂົ້າໄປທາງຫຼັງເວທີເນາະ. ອັນໃດທີ່ບໍ່ຖືກໃຈພີ່ນ້ອງ ກະຊິປັບປຸງໃໝ່ໃຫ້ມັນຖືກໃຈກັບພີ່ກັບນ້ອງ ພີ່ນ້ອງເນາະ ສືບສານເອົາວັດທະນະທຳໝໍລຳເລື່ອງຕໍ່ກ່ອນພີ່ນ້ອງເນາະ ໝໍລຳເລື່ອງລາວອັນດີງາມຂອງເຮົາໄວ້ໃຫ້ຄົນລຸ້ນຫຼັງໄດ້ເບິ່ງກັນເນາະພີ່ນ້ອງເນາະ. ພິເສດແລ້ວຂອບໃຈທາງແມ່ໆເດີ ແລ້ວກະເອື້ອຍພີ່ນ້ອງ ໂອ້ຍ ວ່າຊິໄປລຳທາງໃດ ບໍ່ວ່າເໜືອແລະໃຕ້ພີ່ນ້ອງເນາະ ເພິ່ນກະສົ່ງກຳລັງໃຈໃຫ້ ພໍໄດ້ໄປເຊຍກະໂອນໃຫ້ພະນະ. ຂອບໃຈເດີແມ່ເດີ ທີ່ຄ້ຳຊູອຸດໜູນເນາະ ສົ່ງຍູ້ລູກໆຫຼານໆພີ່ນ້ອງເນາະ ສືບສານວັດທະນະທຳ ໃຫ້ຄົນລຸ້ນຫຼັງຕໍ່ໄປ ແລະ ສືບສານຕໍ່ນຳແມ່ເນາະ. ຂອບອົກຂອບໃຈສຳລັບໄວ້ງາມໆກັນແລ້ວກັນເດີ ຈາກພີ່ນ້ອງບ້ານເມືອງກາງກັນແລ້ວກັນເດີເນາະ. ນຳມາເບິ່ງລູກຊາຍມື້ນີ້ ເປັນເວລາຫຼາຍເດືອນເນາະ ເອື້ອຍນ້ອງເອື້ອຍແຂກຂ້ອຍ ໂອ້ຍ ໄດ້ຄົນນ້ອຍມານຳມື້ນີ້. ນີ້ ອ້າຍໃຫຍ່ຂ້ອຍສົມໃຈ ຂ້ອຍກໍຊິໃຫ້ເດີ ບັດນີ້ມາພີ້ເດີເຈົ້າ ເຫັນແລ້ວ. ພີ່ນ້ອງເນາະ ບໍ່ເວົ້າຫຼາຍ ເວົ້າໄປຫຼາຍມັນຍາວມັນເຍີດ ພີ່ນ້ອງ ເປີດກໍໄປ ຄວາມເວົ້າກໍແຮງຫຼາຍ ຄືເພິ່ນເວົ້າເນາະ. ຜູ້ໃດຢາກໃສ່ຊ້ຳໃສ່ເຊຍ ພີ່ນ້ອງ ໝໍຮ້ອງໝໍລຳກະສາມາດຊື້ພວງມາໄລໄດ້ນຳເດີ ນ້ອງເອື້ອຍຄົນງາມຂ້ອຍ ນ້ອງສາວຄົນງາມຂ້ອຍເນາະ ພີ່ນ້ອງ. ລາຄາເທົ່າໃດກໍໄປຖາມເພິ່ນ ບໍ່ຮູ້ຄືກັນ. ເອົາ ມື້ນີ້ຊິຕອບສະໜອງໃຫ້ເປັນກອນລຳເນາະ ກາບເຈົ້າພໍ່ກົມມະທາ ຝາກຕ້ອນໃຫ້ພີ່ໆນ້ອງໆ ສູ່ຜູ້ສູ່ຄົນກັນແລ້ວກັນພີ່ນ້ອງ. ມື້ອື່ນນີ້ຊິເດີນທາງໄປຮັບໃຊ້ພີ່ນ້ອງບ້ານເດີ ພີ່ນ້ອງເດີ ຮັບໄປເນາະ. ລະສຽງສັກສິດເປັນຟ້າ ລູກຫຼານເຈົ້າພໍ່ກົມມະທາ ເຂົ້າມາໄຫວ້ກ່ອນຊິໂອ ລະເສືອທອງດຳ ໃຫ້ຊ່ອຍເສຍ ຊ່ອຍຄຳ ຍາມລຳລອງ ວ່າຄວນປະສານ ຫົວແກ້ວ ໃຫ້ມີຄວາມ ໃຫ້ສຽງຂອງກັງວານໄປ ຄວາມໃຈແທ້ ພາຜູ້ ເອົາມອບໃຫ້ບັດນີ້ພີ່ນ້ອງ ໂອ້ຍ 20 ປາຍຂອງງານແລ້ວພີ່ນ້ອງ ຮັບໃຊ້ຄົນໃສ່ແຫບແນວ ຈະໄດ້ກະອົດສາຍເຍືອດຈິງໆ ຕ່າງພາເດີພີ່ນ້ອງເດີ ອົດສາຕັ້ງຜູ້ພາ ປະຊາຊົນເພິ່ນລຳມ່ວນກໍໄດ້ດອກເນາະ. ສິດທິຜູ້ພະນົງ ກະສົງກະຜູ້ທຽນທອງ ກະສິນດິນແດນໂຄງ ມາເປັນນັກຮ້ອງໝໍລຳ ໃສ່ການເພື່ອບຸນບຸນບຸນສີງາມ ໃຫ້ຊື່ຂອງລຳ ກັບໂລກດັງຜູ້ ຂອບໃຈເດີ ພຽງນີ້ຂໍໃຫ້ເຂົາຢູ່ດີມີແຮງເນາະ ສູ້ກັນແລ້ວກັນເດີ. ພີ່ນ້ອງອອກຕະຫຼາດກໍມາຫຼາຍບໍ່ເນາະ? ສົ່ງສຽງແດ່ເດີ ສົ່ງສຽງແດ່ເດີ. ແມ່ນເບິດບໍ່? ເອົາເພິ່ນມາລຳກ່ອນ ຕ້ອງເອົາປາກກ່ອນ ຕ້ອງໄປເດີ. ມເຊົາ ດອກກະຈຽວສີຂາວ ຈະເຄີຍຝາກອ້າຍຍາມແລງ. ໄປພະແປງ ໄປພະແປງ ແຕ່ງຕົວເລີຍ ເອົາອົກມາສ່ອງ ເອົາທຳນອງໃຫ້ລອງໄປແລ້ວ ແມ່ແລ້ວເອີຍ ສຸກຕາຫຼັງ ເອົາແຕ່ຕັກເອົາດິນຕໍ່ລອຫາຍ ຍາມນັ້ນໃກ້ບໍ່ໄດ້ນັກຄືເກົ່າ ສອງພະເຈົ້າເມືອເຮົາແຕ່ນ້ອຍ ເຫັນແຕ່ພວກຂ້ານ້ອຍ ເຂົາຢູ່ລອງຫາຍ ເປັນບາງແລ້ວລືມບາງເຄີຍທ່ຽວ ໂອ້ ແມ່ດອກກະຈຽວ ທີ່ຂອງເຮົາແລ້ວດີໃດ ຝົນຕົກນ້ອຍ ອ້າຍຄອຍນ້ຳຕາໄຫຼ ຢາກຮູ້ເຈົ້າຢູ່ຈັ່ງໃດ ຈົດໝາຍບໍ່ມາແນ່ ໄປແວ່ຢູ່ໃສນໍນ້ອງ ໄປແວ່ຢູ່ໃສນໍນ້ອງ ອ້າຍມາຂໍເຈົ້າຄືເກົ່າ ມາດອກກະຈຽວບໍ່ໄດ້ເປັນກັບເຈົ້າ ຄືເຈົ້າຢູ່ຜູ້ດຽວ ດອກກະຈຽວແລ້ວຄົນເປັນຄູ່ ບ້ານນີ້ຊົງຕູຢູ່ໃສນ້ອງ ເຈົ້າໜ້າຮ້ານຂ້ອຍເດີ ຂອບຄຸນຂອບໃຈ ຄືນ້ອງໆ ສຸຂຸມສຸຄົນກັນແລ້ວກັນເດີ. ເຈົ້າ ໂອ້ ຈົບແລ້ວເນາະ ສອງກອນລຳຝາກຕອນ ອັນໃດເອື້ອຍໃຫຍ່ຜູ້ສາວ ຕາມຫາສາວບ້ານທ່າ ລະສາວເອີຍ ສາວບ້ານທ່າຢູ່ໃສນໍ ຢູ່ໃສນໍ ຄືມາງາມແທ້ລະເອີ ແພງເອີຍ ເຈົ້າຜູ້ງາມທັງນ້ອງ ຢາກຂໍສອນອີກແມ່ນາງເປັນຄົນໄທ ຄົນງາມເອີຍ ພໍ່ອາຈານຄີບອດບໍ່ໄດ້ຄລິບ ເອົາເຄິ່ງໜຶ່ງ ເຈົ້າເນາະ ກະເປັນການຫຍອກລ້ອມາມ່ວນພີ່ນ້ອງເນາະ ເພິ່ນວ່າບໍ່ເວົ້າກະບໍ່ໄດ້ຫົວ ຄັນບໍ່ເອົາຜົວກະຍ່ຽວເປີດຊັ້ນດອກພີ່ນ້ອງ ແມ່ນຢູ່ບໍ່? ໂອ້ຍ ຜູ້ສາວບ້ານທາດໄປຄືມີແຕ່ຜູ້ງາມໆ ແຕ່ວ່າຜູ້ສາວບ້ານທາດນີ້ເນາະ ຂໍສຽງຜູ້ສາວເຈົ້າບ້ານເຈົ້າພາບແດ່ເດີ ດັງໆ ເຈົ້າ ໂອ້ຍ ໃຜສຽງດັງກວ່າໝູ່ເຈົ້າ ຈັງຫວະໃດກໍໄດ້ ຂໍແຕ່ລຳເພີນເນາະ ຊິຈັດໃຫ້ ນັກຮ້ອງຄົນຕໍ່ໄປຈັດໃຫ້ແນ່ນອນພີ່ນ້ອງເນາະ ເຈົ້າ ເຈົ້າ ຖືວ່າກະພີ່ນ້ອງເນາະ ຂໍຝາກໜ່ວຍລະຄອນລຳພີ່ນ້ອງເນາະ ລຳເລື່ອງຄຳແກ້ວດວງໃຈພະໄກຟ້າ ພີ່ນ້ອງ ສຳນັກງານຕັ້ງຢູ່ບ້ານຫຼັກ 24 ເຈົ້າ ເຈົ້າ ຫຼັກ 24 ບ້ານຫ້ວຍບັງລຽງ ນອກເມືອງປະທຸມພອນ ພີ່ນ້ອງ ແຂວງຈຳປາສັກ ພີ່ນ້ອງ ຕັ້ງຂຶ້ນ 2 ປີພິເສດ ພີ່ນ້ອງ ກະສຳພະແລງຜູ້ຂ້າເນາະ ຄຳຜົນນ້ອຍ ກໍໄດ້ມາສັງກັດຢູ່ນີ້ເປັນທີ່ຮຽບຮ້ອຍແລ້ວ ຖືວ່າມາເປັນພະເອກປະຈຳທີມງານ ພະເອກໂຕນ້ອຍໆເນາະ ພີ່ນ້ອງ ໄດ້ມາສັງກັດຢູ່ນີ້ ຈະໄດ້ກະຝາກເປັນແຮງເຊຍແຮງໃຈ ຝາກຕິດຕາມແດ່ເດີເຈົ້າ. ໄດ້ ໄດ້ ໄດ້ເຈົ້າ ແຕ່ວ່າ ໂອ້ຍ ຫົວໜ້າຊິຮ້າຍຂ້ອຍ ເພິ່ນວ່າຂໍສອງ ຂ້ອຍປາດສາມລະມື້ໜຶ່ງນີ້ ຄັນໄປສີ່ ຜູ້ນີ້ເຂົາໄລ່ຂ້ອຍອອກ. ເພງທີສີ່ນີ້ຕັດຄ່າແຮງເດີ. ນັ້ນ ເຫັນບໍ່ ຕັດຄ່າແຮງແລ້ວອ້າຍ ຕັ້ງແຕ່ເວົ້ານີ້ກໍຊົ່ວໂມງໜຶ່ງ ເພິ່ນຍັງວ່າຢູ່. ພີ່ນ້ອງ ເວົ້າໄປຫຼາຍກະມັນຍາວມັນຍືດ ປືດຜູ້ໃໝ່ຄວາມເວົ້າເພິ່ນແຮງຫຼາຍ ດຽວຊິຫາວ່າກິນປຽບໝູ່. ໄດ້ຍິນກະຊິບກະຊັບເວົ້າຫຼາຍຢູ່ ອັນພີ່ນ້ອງຊັ້ນເນາະ. ຈະໄດ້ກາບຂໍຂອບໃຈເດີພີ່ນ້ອງເດີ ສຳລັບເນາະ ເງິນຕິບມາໄລ່ໃຫ້ມາຜູ້ຂ້າເນາະ ໃຫ້ມາເທົ່າໃດ ກະຂໍໃຫ້ກັບຄືນໄປຫຼາຍໆເທົ່າພີ່ນ້ອງເນາະ ຊື້ໄລ່ໄຂມາ ລ່ຳໆລວຍໆ ຢ່າເຈັບຢ່າຈົນ ທຸກຜູ້ທຸກຄົນ. ຊິແລ້ວທັງແມ່ຂ້ອຍເດີພີ່ນ້ອງເນາະ ທັງແມ່ອາສົກພີ່ນ້ອງເນາະ ເດີນທາງມາແຕ່ບ້ານເມືອງກາງເນາະ ແມ່ແພ້ວ ເອື້ອຍແຂກ ຂ້ອຍແລະແມ່ງໍ ແລ້ວກໍຈຳຊື່ບໍ່ໄດ້. ເອົາ ບໍ່ເປັນຫຍັງດອກ ຈຳຊື່ບໍ່ໄດ້ກໍຊ່າງ ທັງຜູ້ໃດມາແດ່ ແນມບໍ່ຄັກ ໄປໝົດສອງຕາ ແນມບໍ່ເຫັນ. ເອົາ ຈັ່ງໃດກໍໄປຫຼັງຮ້ານເດີແມ່ເດີ ຈະຂໍເຊວຟີນຳຈັກບາດຈັກດອກເນາະ. ສຸດທ້າຍນີ້ພີ່ນ້ອງ ກໍບໍ່ມີຫຍັງຫຼາຍມາຝາກມາຕ້ອນ ມີແຕ່ສຽງຮ້ອງສຽງລຳ ຈັ່ງໃດກໍຝາກລຳເລື່ອງໄວ້ພີ່ນ້ອງເນາະ ຖ້າພົບກັບຫຼານເອງໄດ້ ໃນຊ່ວງລຳເລື່ອງຕໍ່ກ່ອນພີ່ນ້ອງ. ສຸດທ້າຍນີ້ຂໍຂອບຄຸນຂອບໃຈວ່າ ຂໍກາບຄຳວ່າ ສະບາຍດີ ສະບາຍດີ. ຂໍສຽງຕົບມືໃຫ້ເດີຜູ້ສາວບ້ານເຈົ້າພາບເດີ. ບັກນ້ອຍໆນີ້ອອກມາເວົ້າຫຼາຍກວ່າໝູ່ວ່າຊັ້ນ ສົມພໍມັນໄດ້ຕິບຫຼາຍ. ເອົາ ກະຂໍຂອບຄຸນຂອບໃຈສຳລັບນຳປີໂປຣແກຣມສຳລັບພິຈາລະນາເນາະ ບ່າວຄຳຜົນນ້ອຍ ສະຫຼຸບໃນການຝາກຕ້ອນໄປສາມຜົນງານເພງ ຫວັງວ່າຄົງຊິຖືກໃຈບໍ່ຫຼາຍກໍຄົງໜ້ອຍເນາະພີ່ນ້ອງເນາະ. ດ້ວຍຈາກໃຈຈິງ ດ້ວຍຄວາມຮັກທີ່ແສນຫວານ ສາວສົມຈັນແກ່ ຄຳແກ້ວດວງໃຈປະກາຍຟ້າ. ຂໍມອບຜົນງານເພງຈາກໃຈທຸກສະໜາ ມອບລົງກາງໃຈສູ່ມິດພໍ່ແຄນພັນທຸລັດທຸກທ່ານ ອ້າຍຈົນນ້ອງທົນໄດ້ ສົມຈັນ ກັນແກ້ວ ດວງໃຈປະກາຍຟ້າ ມອບໃຫ້ທຸກທ່ານທີ່ກຽດເຊີນມ່ວນກັນເລີຍ. ສາວສົມຈັນ ຄຳແກ້ວ ດວງໃຈປະກາຍຟ້າ ອັນເປັນທີ່ຮັກ ຊຶ່ງເປັນລູກສາວຫົວແກ້ວຫົວແຫວນ ຂອງອາຈານສົມບູນ ລິນວົງຈັນ ແລະ ມອບໃຫ້ເປັນບົດເພງ ສຸດຊຶ້ງໃຈຂະໜາດ. ລະຮັກແຮງ ແຮງເດີພຽງອ້າຍ ຈົນກະຊ່າງເຫັນໃຈ ຂໍພຽງອ້າຍນີ້ສູ້ຕໍ່ ລະທຳຈົນທົນໄດ້ບໍ່ 100% ຕອບວ່າໄດ້ ເປັນແຟນອ້າຍບໍ່ໄດ້ ໂອ້ຍ ລະຫົນທາງຮັກບໍ່ແຫ້ງແລ້ງ ບໍ່ປານແລ້ງລະທາງໃຈ ເພິ່ນປານໃດຊິລໍຄອຍ ໂອ້ຍ ບໍ່ຄ່ອຍການຫວັງໄວ້ ລະໃນຫົວໃຈຍັງໜັກແໜ້ນ ຂໍເປັນແຟນບໍ່ເປີດໜ້າອາຍ ບອກວ່າໃຈນ້ອງຮັກອ້າຍ ບໍ່ໝາຍໝາງ ແກ້ວຫາງລາ ໜ້າຄົນໄທ ໂອ້ຍ ເລີກກັນເນາະ. ເອົາ ຂອບໃຈຫຼາຍເດີ ພີ່ນ້ອງວັດທາດຂອງເຮົາ. ເອົາ ຫຼານສົມຈັນເອງກໍຂໍຝາກຕົວຝາກໃຈແມ່ນກັບພີ່ກັບນ້ອງ ພີ່ນ້ອງວັດທາດເດີ ຄົບເບິດສູ່ຜູ້ສູ່ຄົນກໍແລ້ວກັນພີ່ນ້ອງ. ເອົາ ບັດນີ້ອາຈານດົນຕີມອບໃຫ້ພີ່ນ້ອງເຮົາບັດນີ້. ຂ້ອຍບໍ່ມັກຜົວເຂົາວ່າຊິເອົາ ຕໍ່ລົງໄດ້ບໍ່? ເອົາ ອາຈານຊິມອບຕໍ່ລົງໃຫ້ບໍ່? ຂໍສຽງແດ່ພີ່ນ້ອງ ຂໍສຽງແດ່. ຕອນແລງ ຜົວເອີຍ ຜົວແຕ້ມແລງແລງ ເອົາໄວ້ຕອນແລງເດີ ຜົວຄົນງາມ ປ່ຽນເວລາໄດ້ບໍ່ ນ້ອງຂໍບໍ່ເປັນຄົນດຽວ ສັນຍາວ່າເມຍບໍ່ມີເຍົາ ເອົາໄວ້ຕອນດຽວເດີ ພໍ່ງາມພາຄຳ ນ້ອງຢູ່ເຮືອນເບິ່ງລູກ ໃຫ້ອ້າຍໂບກເອົາເງິນເອົາຄຳ ເມຍຊິຫອມເຈົ້າແລ້ວຕອນຄ່ຳ ກໍບັງຄັບບໍ່ລົງເດີສາຍ. ເອົາເລື່ອງບ້ານເຮົາຢູ່ ເປັນກັນເອງເດີພີ່ນ້ອງ ສະ ນີ້ ນີ້ ຕອນນີ້ກໍ ຫ້ອງຮ້ອງຮ້ອງໄວ້ຍາມຄ່ຳ ວຽກຫຼາຍນ້ອງຊິຂໍນຳ ບໍ່ນຳທາງຜົວຮັກຜົວແພງ ເຊົ້າສີແລງສີ ນ້ອງຂໍຕິດໜີ້ເດີຕອນແລງ ຜົວເອີຍ ຜົວແກ້ມແລງແລງ ເອົາໄວ້ຕອນແລງເດີ ຜົວຄົນງາມ ປ່ຽນເວລາໄດ້ບໍ່ ນ້ອງຂໍຫ້ອງເປັນຕອນດຽວ ສັນຍາ າວໝໍລຳເດີເອື້ອຍເດີ. ອີຫຍັງກໍ ໂອ້ ເອື້ອຍເຂົາຂໍມາວ່າ ເພງຂໍຖືກຕີນຜົວເພິ່ນວ່າ. ເພງອີຫຍັງອີຫຼ້າ? ເອົາລະ ສຸດທ້າຍນີ້ກໍຂໍມອບໃຫ້ສາມຜົນງານເພງເທົ່ານັ້ນແມ່ເນາະ ເພາະວ່ານັກຮ້ອງເຮົາກໍຍັງຫຼາຍ. ຈັ່ງໃດກໍຢ່າງເດີພີ່ນ້ອງເດີ ຫຼາຊົນຈັນເອງ ຂໍຝາກຕົວຝາກໃຈ ຂໍໃຫ້ພໍ່ແມ່ພີ່ນ້ອງສະໜັບສະໜູນໃຫ້ໂດ່ງດັງໄປກວ່ານີ້ເນາະແມ່ເນາະ. ຖ້າວ່າຫຼານເອງຜິດພາດປະການໃດກໍຂໍໂທດຂໍອະໄພ. ສຸດທ້າຍເບິດ ຫຼາຊົນຈັນເອງ ຂໍກ່າວຄຳວ່າສະບາຍດີ ຂໍສຽງຕົບມືໜ່ອຍພີ່ນ້ອງ. ດັງໆ ເປັນກຳລັງໃຈໃຫ້ສາວຊົນຈັນເນາະ ລູກພໍ່ໃຫຍ່ສົມບູນ ສຸລິວົງຈັນ ເດີພີ່ນ້ອງເດີ. ສອງຜົນງານເພງຈາກໃຈ. ຂໍປະຊາສຳພັນເຖິງວິຊາການ ໄປເດີ ມາຫຼັງເວທີແດ່ ມາຈັກໜ່ອຍ. ເອົາເປັນກຽດທ່ານຄົນໄປເດີພີ່ນ້ອງເນາະ ຈາກນັກຮ້ອງຫຼາຍໆທ່ານຫຼາຍໆຄົນ ກໍຄືວ່າຕ່າງຄົນກໍຕ່າງຮ້ອງ ຕ່າງຮ້ອງກໍຕ່າງໄປ ເພິ່ນວ່າ ໄມ້ຕ່າງຕົ້ນ ມັນກໍສົ້ມບໍ່ຄືກັນດອກພີ່ນ້ອງເນາະ. ກົກ ໝາກໂມ ໝາກແຕງ ໝາກຄໍ້ ໝາກໂອກໍດີ ແຕ່ລະຕົ້ນມັນກໍຊິບໍ່ຄືກັນ. ຜິດພາດປະການໃດ ທັງຜູ້ຂ້າເອງໃນນາມຜູ້ນຳທີມງານມາມື້ນີ້ ກໍຂໍອະໄພນຳບັນດາທ່ານໄວ້ ນະ ທີ່ນີ້ ເນື່ອງຈາກວ່າທາງທີມງານເຮົາກໍຍັງເປັນວົງການນ້ອງໃໝ່ ເຖິງວ່າຊິຕັ້ງມາໄດ້ເປັນປີໆ ແຕ່ກໍບໍ່ໄດ້ອອກທຳການສະແດງ ເນື່ອງວ່າໂຄວິດມາຢາມພີ່ນ້ອງ ເຮົາກໍໄດ້ເລີ່ມຕົ້ນການສະແດງມາກໍນັບແຕ່ເດືອນ 18 ມານີ້ເນາະ. ງານນີ້ກໍເປັນງານທີ 23 24 ພີ່ນ້ອງເນາະ. ຜູ້ທີ 24 ຢູ່ວັດທາດ ກໍມັນຊິອອກເລກກົບຊະບໍ່ລະບາດນີ້. ຂຶ້ນເໜືອລ່ອງໃຕ້ ໄປຕາມແຮງສັດທາ ແຮງຈິດແຮງໃຈຂອງພີ່ນ້ອງເຮົາທຸກພາກສ່ວນ ນອກຈາກແທ້ຈິງກັບປະທານແຂກຜູ້ມີກຽດ ນຳໜ້າພາທາງສາມສາມເນາະ. ເປັນຈັ່ງໃດພີ່ນ້ອງ ໃຫ້ຟັງເບິ່ງຕອນສອງບາດນີ້. ຟັງຄົນຮ້ອງຕໍ່ໄປໃນຄົນນີ້ເນາະ ຈາກໃຈຈິງຂອງທັງນັກຮ້ອງໜຸ່ມມາແຮງ ແຊັກວົງການຂອງທີມງານຄຳແກ້ວປະກາຍຟ້າ ຈາກໄອ້ໜຸ່ມສຽງໃສບາດນີ້ເນາະ ມອບໃຫ້ໃນພະເອກດວງໃຈຂອງພີ່ນ້ອງເຮົາ ຊຶ່ງສັງກັດກັບທີມງານຄຳແກ້ວດວງໃຈປະກາຍຟ້າເປັນທີ່ຮຽບຮ້ອຍພີ່ນ້ອງ ບໍ່ມີການປ່ຽນແປງ ບໍ່ໄດ້ໄປວົງໄຟຮ້ອງລຳທັບໄດ້ ຈື່ປະຈຳທີມງານໄດ້ ບໍ່ໜັກໃຈພໍ່ແມ່ ມີງານການມີງານ ຂໍເຊີນສະແກ່ເຊີນເຈົ້າໃຫ້ຮັບຮອງວ່າຊັ້ນເນາະ. ທຸກທ່ານຈາກໃຈຈິງ ຂໍມອບຜົນງານເພງອະພິນິຫານຂອງຈາກໃຈທະໂນສິນ ຄຳແກ້ວດວງໃຈປະກາຍຟ້າມອບໃຫ້ເນາະ ກໍຫວັງວ່າພີ່ນ້ອງເຮົາກໍຄົງ ຊາດໜ້າຮັກອ້າຍເດີ ເພິ່ນວ່າ ຊາດນີ້ບໍ່ຮັກກໍຕາມແຕ່ ເພິ່ນວ່າຍັງມີຂົວຂ້າມນ້ຳຂອງເປັນທີ່ເພິ່ງຕັ້ງໃຈຢູ່ ເພິ່ນວ່າ ຊາດໜ້າຮັກອ້າຍ ຈາກໃຈຂອງໄອ້ໜຸ່ມຫົວໃຈສິນ ທະໂນສິນ ຖິ່ນສົມບູນ ມອບໃຫ້ພີ່ນ້ອງເຮົາມ່ວນກັນເນາະ. ບໍ່ມີແສງທີ່ສະຫວ່າງ ມືດຄືທາງຮັກອ້າຍ ໃນໃຈນ້ອງສ່ອງບໍ່ມີ ລະທຳໃນຊາດນີ້ ອ້າຍນັ້ນຮັກແຕ່ເພິ່ນ ອ້າຍ ສາທຸເດີ ຊາດທີ່ມາໃຫ້ມີໃຈ ຮັກພີ່ຊາຍແດ່ເດີ. ໃຈເຮົາເອີຍ ເຂົາບໍ່ເຄີຍໃຫ້ ຊາດໜ້າມີ ຂໍໃຫ້ອ້າຍສົມຫວັງ. ມຫວັງ ຄວາມຄິດເຖິງຄືເທີ ຊາດນີ້ເຈົ້າບໍ່ຮັກຂ້າເລີຍ ໄມ່ເຄີຍແມ້ແຕ່ໃນຄວາມເພີ ສັນຍາອ້າຍບໍ່ເຄີຍມາເຈີ ຮູ້ຕົວສະເໝີວ່າເທີຮັກເຂົາຂ້າງດຽວ. ດຽວຫວັງບໍ່ໄດ້ໄປໃສບໍ່ໄດ້ແຕ່ການ ເດີຫວັງວ່າໄປບໍ່ໄດ້ແຕ່ວ່າ ແຕ່ທີ່ນັ້ນກໍຄິດວ່າບໍ່ມີໃຜ ໃຜເປັນຫຍັງຢູ່ນຳໃຈໄດ້ ເພື່ອບໍ່ໄດ້ເລື່ອງບໍ່ມີເທົ່ານັ້ນ ເພື່ອບໍ່ໄດ້ມີເຈັບຈັ່ງຊີ້ຄືເຈົ້າຂອງ ໄມ່ເຄີຍຢູ່ໃນທາງສາຍຕາ ຜ່ານມາເຮັດເລີຍ ຈັກເດີ ຈັກເສຍແກ້ວໃຈ ຈົນເຖິງວັນຕາຍ ກໍຍັງກຳມັນກັບ ເຈົ້າວ່າຂໍເປັນຂ້າຕັດໃຈ ຖ້າໄມ່ຮັກຄົນອື່ນນະເດີ ໄມ່ເລີຍ ອ້າຍບໍ່ເຄີຍລືມເດີ ວ່າເທີໄມ່ເຄີຍປ່ຽນໃຈ ຂໍໃຈເດີ ຂໍເກັບໄວ້ທີ່ສຸດໃນໃຈ ເກັບໄວ້ເປັນໜຶ່ງ ເກັບໄວ້ທີ່ສຸດໃນໃຈ ແລະເກັບໄວ້ເປັນໜຶ່ງ ເຊິ່ງສາມີ ສາມີບໍ່ມີໃຫ້ແນ່ນອນ ສາມີບໍ່ມີສາມີຈິງ ຄິດມະນຸດຈິງກັບຄິດດ້ວຍ ຄິດໃຈເລີຍຕ້ອງກັນກັບທີ່ ແລະເຈັບຈັ່ງຊີ້ຄົງຈະເປັນອັນຕາ ສາດຕາເຈົ້າອາຍໄດ້ບໍ່ ຂໍໃຫ້ອ້າຍໄດ້ເປັນຄູ່ຄອງ ສາຍຕາເທີມອງ ທຳໃຫ້ໝາຍປອງເປັນຄູ່ຄອງຂອງເທີ ກາບວິງວອນເທບໄທເທວາ ພາວະນາ ຂໍໃຫ້ເຮົາໄດ້ເຈີ ສາຍແດງຂໍໃຫ້ອ້າຍໄດ້ເຈີ ຮັກກັນຊົ່ວຟ້າມາລາຍ ໃຈມັນຄຳຄວນ ມາກມາຍຍິ່ງນັກ ແຕ່ເຈົ້າຫຼາຍໆ ກໍລືມໄດ້ ຂໍຂອບໃຈເດີ ເອີຍ ຈົນເຖິງປານນັ້ນ ກໍຍັງຮັກເຂົາບໍ່ໄດ້ ຊາດນີ້ເປັນໄປບໍ່ໄດ້ ຖ້າວ່າຍັງບໍ່ມີດວງໃຈ ທີ່ຍັງຕ້ອງຈາກໄປ ຂໍໃຫ້ຮັກສົມຫວັງຊາດໃໝ່ ສົມຫົວໃຈ ບໍ່ໝາຍມາ ຂອບອົກຂອບໃຈເນາະ ຂອບໃຈທຸກກຳລັງໃຈພີ່ນ້ອງບ້ານເຮົາເນາະ. ໂອ້ຍ ຢາກລົງໄປເຕັ້ນນຳຢູ່ກະລາງນີ້ ຊິໄປຂໍອະນຸຍາດນຳຫົວໜ້າລົງໄປເຕັ້ນນຳພີ່ນ້ອງບ້ານເຮົາຢູ່ຕະລາງສາກ່ອນ. ເຈົ້າ ຂອບອົກຂອບໃຈເດີເນາະ ຂອບໃຈພີ່ນ້ອງບ້ານເຮົາ. ໂອ້ຍ ໂດຍ ອ້າວ ຂອບອົກຂອບໃຈເນາະ ຂອບໃຈມາໄດ້ນ້ຳໃຈຈາກທາງອີ່ແມ່ດ້າເນາະ. ເພິ່ນເດີນທາງມາຈາກທາງນະຄອນປາກເຊເນາະແມ່ເນາະ. ຂໍໃຫ້ຢູ່ດີມີແຮງ ຄວາມເຈັບຢ່າສູ່ໄດ້ ຄວາມໄຂ້ຢ່າສູ່ມີເນາະ ປາສະຈາກໂລກໄພໄຂ້ເຈັບນານາປະການກໍແລ້ວກັນເດີແມ່ເດີ. ຖືກຫວຍລວຍເບີເນາະ ຖືກເລກຫົກໂຕພ້ອມ ບໍ່ໄດ້ມາປັນໃຫ້ໝໍລຳແດ່ ມາຈ້າງເອົາລູກຫຼານເຈົ້າຄະນະຄຳແກ້ວດວງໃຈເນາະ ບໍ່ໄດ້ໄປໃຊ້ເງິນຊ່ອຍຊັ້ນດອກ. ກ່ອນອື່ນຜູ້ຂ້າຈະໄດ້ສິນຕິນສົມບູນ ຂໍກົ້ມກາບສຸກສະບາຍດີເນາະ ມິດໝໍແຄນແຟນໝໍລຳເນາະ ທຸກທົ່ວໜ້າເນາະ ພິເສດສຸດໆກັບພີ່ນ້ອງບ້ານເຮົາຊາວວັດທ່າເນາະ. ມື້ນີ້ດີອົກດີໃຈຫຼາຍເນາະ ທັງລູກທັງຫຼານມາພົບໜ້າພໍ້ຕາເນາະ ມາຮອດຈອດເຖິງຢ້ຽມຢາມຖາມຂ່າວ. ຂອບໃຈເດີອີ່ພໍ່ເດີ. ເຈົ້າ ຂໍໃຫ້ອີ່ພໍ່ຢູ່ດີມີແຮງ. ຂໍແຕ່ເຫິງໄດ້ເສຍເງິນເປັນແສນແລ້ວ ຂໍພຽງຜົວເຜີແດ່. ຜົວເຜີ ໂອ້ຍ ຈັກໜ້ອຍນາງເອກມາ ຊິໃຫ້ນາງເອກຈັດໃຫ້ເດີ ຜົວເຜີເດີ. ເອົາ ເພື່ອບໍ່ເປັນການຊັກຊ້າເສຍເວລາເນາະ ເອົາຝາກຕ້ອນໃຫ້ພີ່ນ້ອງບ້ານເຮົາອີກໜຶ່ງສຽງເພງກັນລະກັນເນາະ. ເອົາ ມື້ນີ້ທາງອາຈານມີຄີບອດກຽມມາໃຫ້ພີ່ນ້ອງບ້ານເຮົາ ເພິ່ນວ່າສາວບຶງເຊ ວ່າຊັ້ນເນາະ ຝາກຕ້ອນ. ໂອ້ ເອີ ລາ ເອີ ລາ ງາມແທ້ນໍ ນ້ອງ ງາມຫຼາຍລູກສາວເພິ່ນ ອ້າຍນີ້ຄິດຢາກໄດ້ ເອົາເມືອໄວ້ໃຫ້ແດ່ເດີ ສາວຜູ້ໄທເອີຍ ເອົາໄປຕ້ອນໃຫ້ພີ່ນ້ອງບ້ານເຮົາໜຶ່ງຜົນງານກໍແລ້ວກັນເນາະ ສາວບຶງເຊ ເອົາໄປຕ້ອນໃຫ້ຜູ້ແຊຜູ້ສາວ ຜູ້ບ່າວຜູ້ແພງ ຜູ້ຈົບຜູ້ສູງກໍແລ້ວກັນເດີ. ເຮົາເທ ພົບເທ ຂ້າງເລີຍ ຮັກເຈົ້າເດ້ ສາວບຶງເຊເອີຍ ເຢັນນ້ອງຢາກມາຂໍແລລົມ ເປັນຄົນນ້ອງມາງາມຫຼາຍແທ້ນໍນາ ວາສະໜາສຳໄດ້ຊິສົ່ງນ້ອງແດ່ບໍ່ດອກ ຫົວໃຈນ້ອງມີທັງສີ່ຫ້ອງ ຂໍຈອງໄດ້ບໍ່ມາອຸ່ນ ຊີວິດບັນດາກິນເຊົ້າຄ່ຳ ບໍ່ແມ່ນໝໍນວດສວງກໍບໍ່ສົນໃຈ ຈະເປີດທາງໄດ້ບໍ່ກໍບໍ່ສົນໃຈ ຈະໄປຜູກຄໍຕາຍ ນ້ອງບອກຈາກທີ່ຊາຍ ນ້ອງບອກຮັກແທ້ກັບຊາຍ ວ່າໃຫ້ເສຍດາຍ ຈຳໃຫ້ອ້າຍຄິດຕໍ່ ວ່າໃຫ້ເສຍດາຍ ຈຳໃຫ້ອ້າຍຕໍ່ ຮັກອ້າຍກໍຊິເມືອນຳອ້າຍບໍ່ ຮັກອ້າຍກໍຊິເມືອນຳອ້າຍບໍ່ ອ້າຍບໍ່ມີພໍ່ ອ້າຍມີແຕ່ແມ່ ຄັນວ່າຮັກອ້າຍແທ້ ຊິເມືອນຳອ້າຍບໍ່ ອ້າຍຕ້ອງ ອ້າຍບໍ່ແນບ ອ້າຍສະແກນ ອ້າຍບໍ່ຈົມ ອ້າຍເອົາຫົວມຸດດິນ ອ້າຍເອົາເພັນຈົນຫາ ອ້າຍກໍຊົມເຢັນ ລາກຳແພງອ້າຍເອີຍ ໂອ້ເອ ສາວບຶງເຊອ້າຍເອີຍ. ຮັກອ້າຍກໍຊິເມືອນຳອ້າຍບໍ່ ຮັກອ້າຍກໍຊິເມືອນຳອ້າຍບໍ່ ອ້າຍບໍ່ມີພໍ່ ອ້າຍມີແຕ່ແມ່ ຄັນວ່າຮັກອ້າຍແທ້ ຊິເມືອນຳອ້າຍບໍ່ ອ້າຍກໍ ອ້າຍບໍ່ແນບ ອ້າຍສະແກນ ອ້າຍບໍ່ຈົມ ອ້າຍເອົາຫົວມຸດດິນ ອ້າຍເອົາເພັນຈົນຫາ ອ້າຍກໍຊົມເຢັນ ລາກຳແພງອ້າຍເອີຍ ໂອ້ເອ ສາວບຶງເຊອ້າຍເອີຍ. ເອົາ ຂໍສຽງຕົບມືດັງໆ ໃຫ້ນ້ອງນາງຫາງເຄື່ອງຂ້ອຍແດ່ ບັດນີ້ພີ່ນ້ອງບ້ານເຮົາເນາະ. ເອົາ ຂອບອົກຂອບໃຈເດີ ສຳລັບສຽງຕົບມືເນາະ ເອົາ ພ້ອມດ້ວຍທັງມາໄລນ້ຳໃຈ ມາຈາກພີ່ຈາກນ້ອງ ຈາກທັງຜູ້ແຊຜູ້ສາວເນາະ ມາອີກແລ້ວ. ເອີ ເອົາໃສ່ຄໍໄດ້ບໍ່? ເອົາໄວ້ປັນພໍ່ໃຫຍ່ເດີ ບັກຫຼ້າທະນຸສິນເດີ. ຂອບໃຈເດີ ໃຫ້ໄດ້ແຟນຜູ້ຮູ້ ສູ້ຜູ້ງາມເດີ. ຄັນບໍ່ມີບ່ອນເອົາ ກໍມາເອົາໝໍລຳກໍໄດ້ດອກ. ເປັນຕາໄດ້ຢູ່ໃນບ້ານຜູ້ຂ້າ. ເຈົ້າ ຂອບໃຈເດີ ເຈົ້າ. ເອົາ ຂອບອົກຂອບໃຈພີ່ນ້ອງບ້ານເຮົາເນາະ. ຜູ້ຂ້າທະນຸສິນ ອິນສົມບູນເນາະ ຝາກຕ້ອນໃຫ້ພີ່ນ້ອງບ້ານເຮົາ ອັນໜຶ່ງຜົນງານກອນລຳ ແລ້ວກະໜຶ່ງສຽງເພງເນາະ ເປັນຈັງຫວະເຊິ່ງໆເນາະ ເປັນຈັງຫວະເຕັ້ນໆ ຝາກຕ້ອນໃຫ້ພີ່ນ້ອງບ້ານເຮົາ. ອັນນີ້ຖົງ 20 20 ເຍີດ 20 ໃຫຍ່ຊະດອກ. 1,000 ກໍຂາຍ. ອ້າວ ໂອ້ຍ ຖ່າຍຮູບຊະກ່ອນ. ໂອ້ຍ ໜ້າຕາຈັ່ງຊີ້ກໍມີຜູ້ຢາກຖ່າຍຮູບນຳເນາະ. ເຂົາວ່າພະເອກທະນູສິນຫຼໍ່ເປັນທີໜຶ່ງເລີຍວ່າຊັ້ນ. ໂດຍ ໂອ້ຍ ໄມ້ນະ ຊິໄດ້ຢູ່ບໍ່ນີ້? ຮະ? ໂອ້ຍ ເອົາທາງຫຼັງເວທີພຸ້ນເດີ. ອັນຂະໜົມມັນຂໍຄືນແດ່ເດີ. ໂອ້ຍ ເປັນຕາໄດ້ຢູ່ບໍ່ເດບາດນີ້ຜູ້ຂ້າ? ເຈົ້າຊົງຊິໄດ້ແລ້ວບໍ່ ຄຳລົງຮ້ານຊະ. ໂອ້ຍ ເຈົ້າຢູ່ກະລ່າງ ເຈົ້າກໍບໍ່ອາຍເຂົາ ແລ້ວຂ້ອຍຢູ່ເທິງ ຂ້ອຍຊິເປັນຜູ້ອາຍເຂົາເຈົ້າເດ້ນີ້. ໂອ້ຍ ເອົາ ຂໍຂອບໃຈເນາະ. ໂອ້ຍ ເປັນຕາອອນຊອນພີ່ນ້ອງບ້ານເຮົາ ເຮົາມາພົບໜ້າພໍ້ຕາຢູ່ຈຳທາງເຮົາ. ເອົາ ເວົ້າໂນ້ຫົວມ່ວນເນາະ ພີ່ນ້ອງເນາະ. ເອົາ ເວົ້າກັນແດ່ ເວົ້າກັນແດ່ ແຍ່ກັນໄປນຳ ເພິ່ນຍັງວ່າເນາະ. ແຍ່ຫຍັງບັກຫຼາ ແຍ່ຫຍັງ? ແຍ່ໄຂ່ມົດແດງ ວ່າຊັ້ນ. ໂອ້ຍ ເຈົ້າກໍໄດ້ຄິດໄປອື່ນເປັນໄກໄປເນາະ. ເອົາ ເວົ້າກັນແດ່ ແຍ່ກັນໄປນຳ. ຂ້ອຍໄດ້ວ່າແຍ່ອັນນັ້ນ ແຍ່ຕັ້ງແຕ່ຄວາມຮ້ອງຄວາມລຳ ອັນນັ້ນບໍ່ໄດ້ແຍ່ເນາະ ໄປຫາແຍ່ໄຂ່ມົດແດງຢູ່ທົ່ງ ຄືອີ່ພໍ່ໃຫຍ່ບັນທົດເພິ່ນວ່າເນາະ. ສຳລັບຜູ້ຂ້າ ທະນູສິນ ທີມສົມບູນເນາະ ເອົາມາຝາກຊື່ຝາກສຽງເນາະ ຂໍເປັນລູກກັບບ້ານ ບ້ານກັບສວນ ອີ່ພໍ່ອີ່ແມ່ເນາະ ພີ່ນ້ອງບ້ານເຮົາຊາວເມືອງຈຳປາສັກເນາະ ຫຼືວ່າພີ່ນ້ອງບ້ານເຮົາຊາວວັດທ່າ ແລ້ວກໍບ້ານໃກ້ຊິດຕິດກັນເນາະ ບ້ານໃກ້ຊິດຕິດໃກ້ຄຽງ ບ້ານສີເກີດນຳແດ່ເດີ. ເຈົ້າ ເອົາ ບ້ານສີເກີດເນາະ. ໂອ້ຍ ຜູ້ຂ້າກໍບໍ່ເຄີຍມາຢ້ຽມຢາມຖາມຂ່າວພີ່ນ້ອງເນາະ ບໍ່ຈັກວ່າມີບ້ານໃດແດ່ເນາະ. ຂໍອວຍໄຊໃຫ້ພອນກັບທັງພີ່ນ້ອງບ້ານເຮົາເນາະ ບໍ່ວ່າຊິ ເອົາເງິນໃບ 20 ໃຫ້ບັກຫຼາ. ໂອ້ ຊິໄດ້ແລ້ວບໍ່ບາດນີ້? ນົກເຂົາຂັນແລ້ວບັກຄຳ ກັບບ້ານເຮົາຊະບາດນີ້. ກ່າວຝາກຕ້ອນໃຫ້ພີ່ນ້ອງບ້ານເຮົາເນາະ ບໍ່ຖືກໃຈຫຼາຍກໍຄົງຊິຖືກໃຈໜ້ອຍເນາະ. ທັງລູກທັງຫຼານ ຄຳແກ້ວ ດວງໃຈ ປະກາຍຟ້າເນາະ ມາພົບໜ້າພໍ້ຕາພີ່ນ້ອງບ້ານເຮົາມື້ນີ້ເນາະ. ບໍ່ມີຫຍັງມາຝາກມາຕ້ອນ ນອກຈາກຊິເປັນສຽງເພງ ແລ້ວກະສຽງລຳເນາະ ແລ້ວກະທັງລາຍການລຳເລື່ອງຕໍ່ກອນເນາະ ຊິມາຝາກມາຕ້ອນໃຫ້ທັງອີ່ພໍ່ອີ່ແມ່ ພີ່ນ້ອງບ້ານເຮົາໄດ້ເບິ່ງໄດ້ຊົມກັນມື້ນີ້ ຊອດແຈ້ງຈ່າງປ່າງເນາະ ສະຫວ່າງຄາຕາເນາະ ຈັ່ງຄ່ອຍອຳລາພາຈາກພີ່ນ້ອງເດີເນາະ ຢູ່ເປັນກຳລັງອົກກຳລັງໃຈເນາະ ສົ່ງແຮງເຊຍແຮງໃຈໃຫ້ທັງລູກທັງຫຼານເນາະ ໝໍລຳໂຕນ້ອຍໆ ຫຼືວ່າໝໍລຳຄະນະຄຳແກ້ວ ດວງໃຈ ປະກາຍຟ້າເນາະ. ຄຳເບື້ອງນີ້ໃບ 20 ມຶງກໍເບິ່ງແດ່ຕິ. ຢູ່ໃສ? ຍັງແລ້ວ ຍັງເກເລຢູ່ນັ້ນ. ເພິ່ນເຮັດເກເລຢູ່ ເປັນຕາຊົງຊິໄດ້ນຳເພິ່ນຢູ່ບໍ່ບາດນີ້? ຄັນເພິ່ນໃຫ້ກໍແມ່ນໄດ້ລະຫຳ. ໂອ້ຍ ຊິໄດ້ຢູ່ບໍ່ໄດ້ອ້າຍຂ້ອຍ ໃຫ້ຢູ່ບໍ່ໄດ້ອ້າຍ ຂໍລຳເພີນ. ເອີຍ ໄດ້ແນ່ນອນມື້ນີ້ ຊອດແຈ້ງ. ຄັນບໍ່ໃຫ້ຂ້ອຍກໍບໍ່ເອົາເດີ ຂ້ອຍກໍຊິຕິດໜີ້ຄືກັນ. ເອົາ ຂອບໃຈເດີອ້າຍເດີ. ດຽວຈັກໜ່ອຍນ້ອງຊິອອກມາຈັດໃຫ້ອີກເທື່ອໜຶ່ງເນາະ ໃນຊ່ວງລຳເລື່ອງຕໍ່ກອນເນາະ. ສຳລັບຜູ້ຂ້າ ທະນູສິນ ຝາກຕ້ອນໄວ້ສ່ຳນີ້ສາກ່ອນເນາະ. ຈັກໜ່ອຍເພິ່ນຊິວ່າເຖົ້າຫ່ານີ້ອອກມາຄືເວົ້າຫຼາຍແທ້ ຄືບໍ່ເຂົ້າຈັກເທື່ອ ເພິ່ນຊິວ່າ. ກູຢາກເບິ່ງຜູ້ໃໝ່ເດ້ ມຶງບໍ່ຈັກເຂົ້າຈັກເທື່ອ ເພິ່ນຊິວ່າ ອີ່ແມ່ລາວວ່າ. ຈັກໜ່ອຍເພິ່ນຊິລຸກຫອບສາກເມືອໜີປາຈ່ອຍ. ສຸດທ້າຍເນາະ ຜູ້ຂ້າຊິໄດ້ລົງຈາກຮ້ານເວທີ ພົບກັນໃໝ່ໃນລາຍການລຳເລື່ອງຕໍ່ກອນເນາະ. ຂໍອີກແດ່ເທື່ອໜຶ່ງພີ່ນ້ອງ ຂໍເງິນແດ່. ໂອ້ຍ ເຖົ້າຫ່ານີ້ມາລວງແທ້ ເພິ່ນຊິວ່າ. ບໍ່ແມ່ນຂໍເງິນໃຫ້ແມ່ ເວົ້າຫຍອກຊື່ໆເນາະ. ຂໍສຽງຕົບມືດັງໆໃຫ້ຜູ້ຂ້າລົງຮ້ານແດ່ ພີ່ນ້ອງ. ຂອບໃຈເດີ ຂອບໃຈເດີ. ກໍຂໍຂອບອົກຂອບໃຈເນາະ ສຳລັບແຟນໆ ຈາກໃຈຂອງໄອ້ໜຸ່ມຫົວໃຈສິນ ທະນູສິນ ພິນສະບູນ ຝາກໃຫ້ກັບບັນດານ້ອງເຮົາ ສອງເພງກັບຜົນງານເພງເນາະ. ຫວັງວ່າຄົງຈະຖືກຈິດຖືກໃຈ ບໍ່ຫຼາຍກໍຄົງ ຫ້ອຍ ໃຫ້ພໍ່ໃຫຍ່ເອົາຊ່ອຍບໍ່ລະ. ສຳລັບທາງທີມງານເຮົາກະຖືວ່າລາຍການຄອນເສີດເນາະພີ່ນ້ອງເນາະ ກະຈວນຊິຈົບລົງໄປແລ້ວ ແຕ່ກະຍັງຫຼາຍຄົນຢູ່ພີ່ນ້ອງ ບໍ່ຕ້ອງຮ້ອນໃຈ. ຕອນນີ້ກະເຮົາກໍໄດ້ 9 ໂມງປາຍເນາະ ບໍ່ຕ້ອງຮ້ອນອົກຮ້ອນໃຈເດີ ສຳລັບແຟນໆລາຍການຄອນເສີດ ທີມງານທັນແກ້ວດວງໃຈປະກາຍຟ້າ ພ້ອມທັງເວທີສີແສງສຽງຂອງລະບົບສາຍັນຊາວ ນຳໂດຍຜູ້ໃຫຍ່ຕຳບົນກ້າຫານເນາະ ສຳນັກງານບ້ານດອນຕະຫຼາດ ມີການມີງານຕ້ອງການຈະໄດ້ທີມງານໄປຮັບໃຊ້ວົງນ້ອຍວົງໃຫຍ່ ຕິດຕໍ່ນຳທາງຜູ້ໃຫຍ່ຕຳບົນກ້າຫານ ບ້ານດອນຕະຫຼາດ ແລະກະສຳນັກງານ ຕັ້ງຢູ່ທາງດອນຕະຫຼາດ ແລະກະທາງຫ້ວຍບັກລ້ຽງເນາະ ສອງຜົນງານ ຫຼືວ່າສອງລາຍການ ໃກ້ບ່ອນໃດໄປບ່ອນນັ້ນເດີພີ່ນ້ອງເດີ ໃນລາຄາເປັນກັນເອງເນາະ. ກໍຊິບໍ່ວ່າຫຍັງ ຫຼັງຈາກພີ່ນ້ອງເຮົາໄດ້ບໍລິສຸດກັນ ສຳລັບຄວາມມ່ວນຊື່ນໃນບັນຍາກາດແຫ່ງຄວາມເບີກບານມ່ວນຊື່ນໃນອັນດັບຕໍ່ໄປ ກະຊິໃຫ້ພີ່ນ້ອງໄດ້ພົບກັບລູກຊາຍຫຼ້າພໍ່ໃຫຍ່ບັນພົດບາດນີ້ເນາະ ຈາກໃຈຈິງຂອງຕັ້ງໄອ້ໜຸ່ມ ພອນວິໄສ ນາດຕະສິນ ເຂົາຈະມອບໃຫ້ກັບພີ່ນ້ອງເຮົາໃນສຽງເພງຊົມລົມເຊັກຊີ ພີ່ນ້ອງເຮົາ. ສຳລັບເພງນີ້ມອບຈາກໃຈໃຫ້ກັບຜູ້ສາວໃນຊົມລົມເຊັກຊີເນາະ. ຄຳແກ້ວດວງໃຈປະກາຍຟ້າ ພູມໃຈສະເໜີມອບໃຫ້ ຈາກໃຈຂອງໜຸ່ມສະຄອນ ພອນວິໄສ ນາດຕະສິນ. ເອົາລຳຊີຮ້ອງໃຫ້ບໍ່? ເອົາລຳຊີຮ້ອງໃຫ້ກ່ອນເພິ່ນວ່າ ຈັ່ງຊົມລົມເຊັກຊີເນາະ. ເອົາ ທຸກທ່ານມີກຽດ ຂໍຮອຍຍິ້ມແສນຫວານ ປະສານສຽງຕົບມື ເປັນກຳລັງໃຈໃຫ້ກັບໄອ້ໜຸ່ມສຽງອ່ອນ ພອນວິໄສ ນາດຕະສິນ ລູກຊາຍຫຼ້າທີ່ປາກໃຕ້ ຊົ່ວ ລະຫວງລຳສຽງໄຫຼລວງ ອ້າຍມາຢືນຄອຍມອງ ມາຢືນຈ້ອງຢູ່ເຮືອນຫາ ລະມາຕິດຕົວສາວນາ ທີ່ເຂົາປານອກໄວ້ ມາຢືນມາຢູ່ຟັງສຽງ ຫຼາຍຄົນຈົນຫົວນີ້ ຢາກມີສ່ວນນ້ອຍຍາວລາ ຫາກເຂົາບໍ່ຄືນມາ ເຊັດນ້ຳຕາ ຕາເດີ ເອົາມາໃໝ່ຜູ້ສາວ ທ່ານຈະປະທານກັນແລ້ວກັນ.